မင်္ဂလာညချမ်းလေးပါခင်ဗျာဒီကနေ့ညတင်ဆက်ပေးမယ့်ဆက်လက်လေးကတော့စာရေးဆရာမောင်ညိုမိုင်းတန်လျင်ရေးသားထားတဲ့ဓားသွားပုံမှာကတဲ့ပန်းပွင့်ဆိုတဲ့ဇလန်းလေးရဲ့အပိုင်းသုံးကိုပြောပြတင်ဆက်ပေးသွားမှာပဲဖြစ်ပါတယ်ခင်ဗျာနားဆင်ခံစားပေးကြပါဦးခင်ဗျာငယ်ပေါင်းများကြီးခတ်တာကငါထဲရဲ့လက်ကိုစုပ်ကန်ရင်မှစေးစရာကြီးဦးတီဟာဒိဗ္ဗကိုမော့ကြည့်ပြီးတော့မေးလိုက်ပါတယ်။ဆရာကြီးအခြေအနေကဘယ်လိုရှိသလဲယင်။နောက်နှစ်ရက်လောက်စောင့်ပြီးတော့ကြည့်ရမယ်ခလေးမ။နောက်နှစ်ရက်စောင့်ကြည့်လို့မှတတိပြန်ပြီးတော့လဲမလာရင်တော့သူဘာဖြစ်မှလဲယင်။ဟဲလို့အသက်ဆုံးရှုံးပွားနိုင်တယ်။ဟဲ။ဟိုအကူအကူဖြစ်ရလေအကူရဲ့မယားသုံးယောက်စလုံးကငထဲကိုချစ်ကြောက်ရိုသေချလိတယ်ငထဲသည်လူချောလူတန်တူဖြစ်ပြီးတော့သူတို့သုံးယောက်စလုံးကိုဖပြင်းကြီးချစ်ပါတယ်အခုသူတို့တွေချစ်ရတဲ့လင်သားသည်ပြားစိတ်တင့်ပြီးတော့မိမျောကလှုပ်လို့မရတော့ပါပြောင်းတို့တယောက်မှာတော့မြားကပေါင်အည်ပြားကိုဖောက်သွားတာကြောင့်မစိုးချိန်ရပါဘူးစေးစီးပြီးတော့လမ်းလျှောက်နိုင်လို့သူတို့ရွာကိုပြန်သွားပါပြီ။ညားရဲ့စူးချက်ကတတော်ကောင်မှနှက်တယ်။လက်ပြင်အချောတဲကိုစိုက်သွားတာပဲ။အဖအနီးကကြည့်ပြီးတော့ကုသပေးပါနော်။နော်အဖ။မခင်ရွှေဦးမှာမျက်ရည်လေရွဲနဲ့တောင်းမှန်ပြီးတော့ပြောဆိုနေပါတယ်။အဖအတတ်နိုင်ဆုံးတော့ကြိုးသားပြီးတော့ကုတ်ပေးပါမယ်။ဒီနောက်မှာတော့သူတို့သုံးယောက်သားမှာခြေကိုနှိပ်သူကနှိပ်လက်ကိုနှိပ်တဲ့သူကနှိပ်အကိုမောင်ကိုထဲနဲ့တကြောကြောနားဝကိုကပ်ပြီးတော့ခုံးနေချပါတယ်။သို့ပါတော့လဲနာမည်ကြီးဓမြကြီးငတ်ထဲရဲ့စိတ်ဝိညာဉ်မှာတော့ဘဲအရက်ဘဲရွာကိုခྱི་လုံနေလို့လဲမသိပါဘူး။မြတ်တောင်မှမခတ်တော့ပါ။နောက်တနေ့ဘိုးလင်းတဲ့အခါမှာဒေါ်ဆန်ကလားတယောက်မှာအိမ်မပျောက်သွားခဲ့လေတယ်။ဒေါ်ဆန်ကလားအိမ်ကပျောက်သွားတာကိုအစပထမတော့မိသူမှမသိကြပါဘူး။ရွာခွေးတွေမှာအစာစားချိန်ကိုရောက်တဲ့အခါမှာတော့ဒေါ်ဆန်ကလားရဲ့အိမ်ရှိမှစူဝေးပြီးတော့ရောက်ရှိကုန်ကြပါတယ်။ကြီးကံပေါင်းများစွာတို့ကလည်းတစ်ပင်တွေအပေါ်မှာတဟာအဖင့်အော်ရင်နဲ့ပြေးလွှားပြန်တန်းစူညံလို့နေကြလိမ့်တယ်။မကြာမီမှာတော့ရွာခွေးအကောင်တရာခန့်သည်ဒေါ်ဆန်ကလားရဲ့အိမ်မဲကြီးကိုမျက်နှာမူကြည့်ပြီးတော့ဦးနေကြပါတယ်။ဟောင်ကြပါတယ်။ချန်စီရိုးအပေါင်းမှတိုးပြီးတော့ဖိတ်ထားတဲ့တကားကိုခေါင်းနဲ့တိုက်ခြေနဲ့ကုတ်ကုတ်တက်ပြီးတော့အော်ဟဲ့ကြစီမှာချွတ်ချွတ်ကိုညမ်းနေပါတော့တယ်။အချို့သောခွေးတွေကအိမ်ရှိအိမ်နောက်ထဲချန်ဝိုင်းအတွင်းပါမချန်လိုက်ပတ်ရှာပြီးတော့ဟောင်တန်ပေးဦးတန်ပေးနေကြသည်မှာမြင်ရသူရွာသူရွာသားတို့အဖို့တော့အလုံးကိုမှအံ့ဩစရာကောင်းလေတယ်။ထူးဆန်းစွာပဲခွေးအုပ်ကြီးအုပ်ကြီးဒေါ်ဆန်ကလားရဲ့အိမ်ရှိမှာစုံညာနေတာကြောင့်ရွာသူရွာသားတွေနဲ့အတူတကြီးဦးတီးရွှေပါရောက်ရှိလို့လာကြလေတယ်။ဘာတွေဖြစ်နေတာလဲကွာ။တရက်လုံးကူမှာကဘာပြက်နေသလားမှားတယ်။ဘာဖြစ်မှန်းကိုမသိတာဗျ။ခွေးတွေကသူ့အိမ်ကိုကြည့်ပြီးတော့ဥနေကြတာပဲ။အမေဆန်ကလားရော။မထွေဘူး။အိမ်တော့တော့ခတ်ထားတာပဲ။လေထဲမြာသွားနေလို့လား။ကိုမငနိုးနဲ့ငယူလာနေတယ်တကြီးဒီကောင်နှကောင်ကိုမေးကြည့်ရမယ်ဖိတ်ကောင်နှကောင်ခြံထဲကိုလာခဲ့စမ်းငနိုးနဲ့ငယူတို့ညီအကိုမတကြီးခေါ်တဲ့အတန်ကြောင့်ရိုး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 နဲ့အနီးကိုရောက်လာကြပါတယ်ငယူဒေါ်ဆန်ကလားရောမတီးဘူးခမမင်းတို့လေပွဲကိုမလာဘူးလားမလာဘူးဗျဘယ်သွားမယ်ပြောသွားတယ်အဲ့ဒါလည်းမတီးဘူးဗျအကူကဘာဖြစ်လို့လဲမင်းတို့တွေမြင်တဲ့အတိုင်းပဲလေသူ့အိမ်ခြံဝန်းထဲမှာခွေးတွေကသာစူးညံနေတာပဲအထဲမှာများရှိမလားခေါ်ကြည့်စမ်းကွာဒီလိုနဲ့ပဲငရုံးနဲ့ငနိုးတို့ညီအကူကခြံတကားကိုဖြန့်ပြီးတော့အိမ်ဝိုင်းကြီးထဲကိုဝင်လိုက်ပြီးအိမ်ရှိမှခေါ်ကြပါတယ်
阿妹山，阿妹山，表妹山，哎你哪边？他把我边。阿妹山，阿妹山，哎谁的家伙露皮了？靠拢么家的看嘛？老皮的家伙暴露皮了，靠家边跑的。阿天马罗边皮着出来单，露下的单，龙王姑妈么家家吧？有报名大学的人没地方不挂，他说人的数年里的亏，不如老家么来。啊，前天老三来呢，我应该变成马宝看呀。啊，没人找来看他呗，上边多几家大宝挂，大家都挂，我应该有个靠大家挂，屋里的家的也没媳妇。学徒学大阿出马，我也应该的个。超比多靠家里的，超烂比多毛家巴的，亏的嘛多，不多嘛毛路没下巴，老少嘛多第二单其他给比多，全国偏了给家巴的。第六那边那些嘛那些的，下帮阿多嫁给爸比，多咱个拉嘛都按起西阿哥龙阿哥偏不拉巴，我瞧着你阿哥家的，爸爸妹妹没表巴，没地不落的苏家巴的。我几张八千路面，边被摔打烂，不对不孬。水边那前面没多不烂，不对不坏。我的卡都也独立间没多的，阿婆家靠边着，再来边呢都把来得及呀。哎，这卡我偏边着，我几张不啦？我老难过，我到了都边边着笑了个人，都按边心里的面，我如果别到那下来呗，阿天妈对你哟，对你妈偏得及耶。下一幕我穿几个，会比较标牌的。啊，车马对你啊，不能也嘛不管我穿呀。这喇叭比较美丽，都也别是睡觉，低头撇下喇叭。你不是瓜？我都没有的嘛啊！高脚阿妈送的，十三呀阿克送个，阿妈送个喇叭。最近的最近的，都在呢都干杯嘿，都变小木拉路。这眼睛睡多了，睡了等下他来挂。哎，你闹嘛着？他今天破的嘛，今天出来多家里的，小亏的嘛着。罗三个来也认识，哎你问见嘛？问嘞几个转嘞？我罗他今夜开趴着的。六百多的罗三嘛，他说谁家里的？我天的要干干嘛的？啊，谁别比着？啊，再别比着，先给爸比。我家都要个。王大路没送吧？都把到了伢爸那地，啊，钱家路等等妈妈，边边着没下着把握，庙来的人，啊，桥边边着哪里把的？都等那个伢爸呢，手边着别几把的，钱大个没该着吧？啊，钱龙哥说的，第二人呢都别来的人，那铺说人那铺，闹事说人闹事，这这个慢把的，都谁的家大里的？慢慢变比较累起来耶，那个你他变比较像妈爸像个太阳。我前面八姐妈都是要面那个几比较漂亮钱皮巴的，我太爷面那宝妈拿起多大石头个像盖路泥巴着的。多山个啦，多山个啦，都给我个包子地白路马比较干眼皮的，我妈别挂。这家的老婆是阿太爷，都我阿弟特别美。是啊，八龙朝上，头上个那阿哥都要嘛么洗了布的，都陪我小大路的，我提不下，我头嘛嘞么表奶家婆，都要个表大的，他拉到西北路家他呗。阿拉说耶，是阿姐随便有阿婆呢，我只让八千路面。了五多不啦，没地铺挂，嗯，瞧瞧。那好几爷送咱钱一下送人，走路那不会是弄的，头上个拉钩边不一么甩开差不多低下的。阿拉送人都个背过小坡了的，都背过小坡的熟了，他穿弄的没地铺鞋，都来等于俺尿的没地铺的。一人下皮着，我搞着个来啥吃也嘛别挂，我路光顾对刚帮来皮袄。老街的今年的我妈真的要不去那是多山个喇叭都给来家攀比着都比是对阿龙姑想就没话都看阿雪来刚地的哼
那这样把路也是买烟的手了，在那头来对呀嘛不？都老对，虽然比点闹嘛，六万的呀嘛，两块来加八的，哎的闹嘛咯，我睇的，不然你他呀耍过偏了该比咯，到底呀苗没压着，天水屋里也标注有样不过，看就比咯，而且呢阿妹阿舅你把到的，哎的而且在那嘛咯。小孩子汤汤忙忙的留了药回来了。那要是龙哥娃娃可没过上辈的留了爱的龙子哥留了他家吧的。爱的也在吗没压着没压那个的天水五个谁没出辈的他那卡累你的爱情吧。我才是那个。我都来过我我太路过来的。都过好的不问这吗我太路不都嘛没过夜吧。我跟我太屋里我的四样我的毛我的路的可以找不到的如果我的是那路没来的找都我那点比每年嘛红的差不多下来吧的哪个不要我来过嗯家家对起水便哈是亚吉了可是可是亚吉看看是亚吉们没得路表面的吧是亚吉抓吧看看抓吧哎包括抓吧家在地水边所的阿米姑，家来家当呢。我爹的高那班几笔着，阿他对东大笔，七千差笔着偏看下，可以五九九阿八的。家在地水边马着，都是呀阿先批来的。我爹嘛都呢对笔着，家做一亩阿多绵绵谷，老来这边的屋阿偏的，九龙开不八的，也是呀嘛干工里的。还有大屋里阿些家嘛，都能买过家里人，偏偏东八道的。小家回来便阿当个家人呢，陪着要睡别着，他跟跟呢，我别着你也得路，他听几把的。阿小家着家也代替，不也代替别的路收家里的，眉毛悄悄眼里眼，斜不眼里多高的路，阿罗嘟嘟嘛嘟嘟，阿他妈来呀等别着，他们呀丢的片，都个阿龙个别别我悄悄下把着的，都个嘞我听过，原来没别把的，阿哥是阿姐嘛不拉撒布。高台阿小拉比罗，我车马龙抓马，按二路内巴罗的。小姨，别卡不路来啦啦来看呀。没事故，他们拉开了别管我车呀。阿张给上面西路拉人，小姨。哎，没得几个在穿卡，罗山格拉也因故问比罗西的数。好，好给看呀。娘的路阿张都嘛冇打招。阿妈阿呆，我看来下巴的，巴瑞家给两个腿，爸们家把我下野，好些两个腿，没阿哥没娘的喏，没阿招弟的喏，家家代替血边速度，堂堂毛毛六麦几个，我太爷一龙阿送过赛季比着，没来者看嘛，我太妈家的母年女，她偏偏她爸爸的，艾丽娜妈，我太家多生个老爷因个。我也比较喜欢的都是对中队给他的阿皮阿皮带车一步皮阿队过变来表表白的比较那么爱你过就比较叫那边阿宝妈你阿等下过表来给的爱的这一马被爱阿顿发现吗悄悄悄悄楼下木丹有家来下大招学边的阿宝八大度都说几度吗来爱天马超龙标等他队过盲点比较阿看那个雷亚西拉的路托比罗车内跑的，艾丽卡嘛，我车马罗拦路刚几多跑的，我车，别别，你看那个不多嘞，这那没嘛吧，看呀，好些啦，好吧，下机啊，考来先，你要打嘛，看我西亚哥，等他那那片托比罗车他来比，看到漂布现在。签约他来办的，没嘛？签嘛？俺谢哥看他老他拉开来吧，好好干嘛？俺的马背看水屋的，水井那路俺是阿爸阿妈，俺那样沙玻璃哥看我比着，不表他们的胃卡，这边闹事中的他拉来打过，原来家的看马罗，家家代替水边的样嘛，超龙标等那几个干比着。这地对你怕了的，都也面容阿松的，血迹难容的奥马，
ဖွင့်ချောင်းပြီးတော့ထွက်နေတဲ့မိမချောရဲ့ရှင်နမအလှကိုလက်ကောက်ခါတဲတဲကြစ်ကြစ်နဲ့စွန်ကားပြီးတော့မိုးမောက်ဤဆက်နေတဲ့ခင်ရွှေဦးရဲ့ခန္ဓာကိုယ်အောက်ပိုင်းအလှကိုလက်ကောက်ညှို့မြန်ဝန်းကြီးနဲ့ဖောင်းဤတည်တည်တော်တွေဘာနှဖက်အလှကိုလက်ကောက်ရုပ်ချင်းမြင်လိုက်ရတဲ့အခါမှာတော့တီဝိမင်းကြီးမှာအုံမာဒဏ်ဒီရဲ့အလှကိုရုပ်ချင်းမြင်လိုက်ရပြီးတော့ရင်ပလောင်ဆူသွားတကယ်တို့ခန်းစားလိုက်ရတဲ့အခါမှာတနက်ကင်လက်တီတုံချင်လို့နေပါတော့တယ်ရွှေပြိုင်းမှာတော့ခင်ရွှေဥရဲ့ယာကနိုးကြပွဲအလှမျက်နှာကိုတုံးကိုတလှဲ့အသားတုံနေတဲ့ငထဲရဲ့မျက်နှာကိုတလှဲ့စိုက်ကြည့်ပြီးတော့ငထဲကိုမေးကွန်းတစ်ခုမေးလိုက်ပါတယ်ငထဲခမညာသူကမင်းမိမ့်ပါလားဟုတ်ခဲ့ပါဆရာကြီးသူ့နာမည်ကဘာတူလဲမခင်ရွှေဦးလို့ခေါ်ပါတယ်ခင်ဗျာရွှေပြိုင်းမှာတော့ရှက်ယွန်ဟန်လေးဖြင့်ငထဲအနီးမှာရှက်နေတဲ့မခင်ရွှေဦးရဲ့အလှကိုရမခိုးဝင်နေတဲ့မျက်လုံးအစုံဖြင့်အာသာငန်းငန်းကြည့်နေရင်အန်ကိုတင်းတင်းချိန်လိုက်ပါတယ်သူကဖေရွာသူလဲငထဲငှက်ကြီးတော်ပါချမ်းရဲ့အပိုင်နဲ့ကပါငထဲရွှေပြိုင်းရဲ့အသံမှာဟိမ့်ပြီးတော့ပေါ်လာတဲ့ဖြင့်ငထဲရောခင်ရွှေဦးပါနှစ်ယောက်စလုံးမှာလန့်ပြန်ပြီးတော့တုံခါသွားကြပါတယ်ခမညာဒီတော့တောင်မှချောမောလှလုံးနဲ့မိမအဲ့ဒီရွာမှာရှိနေတာကိုမင်းဘာဖြစ်လို့ငါ့ကိုအရင်ဥသွာလာမပြောပဲနဲ့ထိန်ချံပြီးတော့လက်ရယူလိုက်တာလေဟိုဟိုသူနဲ့ကျွန်တော်နှစ်ဦးသဘောတူချစ်ကြလို့ပါတော့ခွေးတလိုက်ဆောင်ကောင်းတက်စဖောက်မင်းငါ့အကြောင်းကိုသိရတာနဲ့သသမငါ့ကိုလူလေကြရှင်းပြန်ပြီးတော့မင်းတောက်တိုင်းလိုက်တာပေါ့မဟုတ်ပါဘူးဆရာကြီးခင်ဗျာအေးအောင်ငါထဲငါစကားကိုချစ်ချေဝိုးဝေးမပြောဘူးကွာမရက်ပြန်မိုးလင်းတာနဲ့အဲ့ဒီမိန်းကလေးကိုငါစီကိုအရောက်ပို့ပေးဖြာမဖြာနဲ့ဟောဒီမှာတဏှာတွေ့လားမင်းလူလောကမှာအသက်ဆက်ပြီးတော့ရှင်းကျင်သလားဒါမှမဟုတ်ငါရဲ့လက်ချက်နဲ့သိကျင်သလားဟိုကောင်မလေးရှင်ဟာနင့်ကငါသဘောကြပါပြီဟာဆရာကြီးရဲ့ဇမားတို့အကျင့်လည်းမရအဲ့ဒါတွေကိုမပြောနဲ့တော့ရွှေပြိုင်းကလင်းရှိတာမရှိတာအကြောင်းမဟုတ်ဘူးဟာကြိုက်ပြီဆိုရင်ရမှာကျင့်တတ်တာငါထဲမရပြန်မင်းမိမငါစီလာဖို့နော်မင်းတို့နှစ်ယောက်စလုံးငါစကားကိုညင်းဆန်ဆန့်ကျင်ခဲ့ရင်ကြိုက်ရအချက်ကိုပြေမင်းတို့နှစ်ယောက်စလုံးပေပြီးတော့သမှတ်လိုက်ပြီတော့မဆိုင်ပေါ်ကြမယ်ကာချားတိတ်ထိရွှေပြိုင်းသည်ငထဲရဲ့နှပေးမှကြောက်လွန်းတာကြောင့်မျက်နှာကလေးအောင့်ငုံပြီးအသားတွေတုံရင်းနေတဲ့ခင်ရွှေဦးရဲ့အလှကိုရှောရှွန်းစားစားအတန်ကြာစိုက်ကြည့်ပြီးတဲ့နောက်မှာငထဲကိုယ်တွေတွင်ကိုတူးပြီးတော့ငါ့ကိုတစ္ဆာပေါက်တဲ့ကောင်ဟာမင်းပဲငထဲရာဒေါ်စံကလားမှရှေဟောင်းရွှေတင်းကားအိုရှိတာလေငါ့ကိုအကြောင်းမကြပဲနဲ့မင်းအဖွဲနဲ့အပိုင်စည်းဖို့ကြံလိုက်တယ်။အဲ့ဒီအပြင်ရွှေပြိုင်းကြိုက်တဲ့ဓာတ်စာကိုရွှေပြိုင်းမသိအောင်မင်းကဟွာတယ်။မင်းရဲ့အသက်ရှင်နေထိုင်ခွင့်ဟာမနှက်ဖြန်မင်းဖြေမဲ့အဖြစ်အပေါ်မှာဘူတီးနေတယ်ကွာ။ကြောက်တာငါပြောတာ။ရွှေပြိုင်းမှာတော့တနတ်ကိုလွယ်အိတ်ထဲကိုထိုးပြီးတော့ထည့်လိုက်ပါဒေါသတကြီးဖြင့်အိမ်အပေါ်မှာဆင်းသွားပါတော့တယ်။ရွှေပြိုင်းတို့နှစ်ယောက်အိမ်ပေါ်ကနေဆင်းသွားပြီးတဲ့နောက်ပိုင်းမှာခင်ရွှေဥတီငထဲကိုဖတ်ပြီးတော့ငိုပါတော့တယ်အခုဘယ်လိုလုပ်ကြမလဲဟင်ဟဲလို့ကျွန်မသူ့နောက်ကိုမလိုက်နိုင်ဘူးနော်သူ့ကိုလည်းလင်မလုံးနိုင်ဘူးကျွန်မအခုကိုပဲချက်တယ်အခုဘယ်လိုလုပ်မှာလဲဟင်ဟဲလို့အခုခင်ရွှေဥကသူ့ကိုဖတ်ပြီးတော့လှုပ်ပြီးတော့မျက်ရည်လျွယ်ဖြင့်ငိုရင်းနဲ့ပြောနေပါတယ်သူ့ဘလို့မှစဉ်းစားရမှမသိတော့ပါငါထဲမှာသူ့ဆရာရွှေပြိုင်းအကြောင်းကိုကောင်းကောင်းသိပါတယ်။သူ့ကိုကြောလို့မကြပါ။ထောက်တိုင်းရင်လက်မခံပါ။သူကမီးလို့ပြောရင်ရေလို့မလုပ်ပါနဲ့။ဆန့်ကျင်ရင်နောက်နေ့မျက်နှာတက်စရာခေါင်းမရှိတော့ပါဘူး။မောင်လို့ကျွန်မကိုသူ့စီကိုပို့မလာရင်ပြောလေပြောပါဦး။မောင်သူ့ကိုကြောက်လို့လား။ဟုတ်လားမောင်။အခုတတိမရှိဘူးလားအခုရဲ့ရှင်ထဲမှာ
အချစ်စစ်အချစ်မှမရှိဘူးလားအကိုယောက်ျားမောက်ဘူးလားငါထဲရဲ့မျက်စိထဲမှာကာယသိတိရွှေပြိုင်းလိုခေါ်တဲ့ရာဇဝင်လူမိုက်ကြီးရဲ့ရက်ဆက်ကြံကြုတ်တဲ့ဒေါသမျက်နှာကြီးကအော်လို့လာပါတယ်ခင်ရွှေဦးကတုံဒီဘာဝေးမျက်နှာနဲ့ရေးနေတဲ့ငါထဲကိုအားမလို့အားမရလှုပ်ပြီးတော့ခါပြီးတော့မင်းနေပါတယ်ကျမကအကိုကိုလေရင်ထဲအမြချစ်ခရတာအကိုကြောင့်ကျမရဲ့အဖေငှက်ကြီးတော်ပါချမ်းရဲ့ဓာချက်နဲ့လက်တစ်ဖက်ဆုံးရှုံးသွားခဲ့ရတယ်အကိုနဲ့ညားပြီးတဲ့နောက်ပိုင်းမှာအကိုဟာတမျှလူစုံမှန်တိခရတော့လေငါးထိုင်းနဲ့ငါးကန်ငါးအချစ်ရဲ့စီမျောရကိုရေစုံရေစံလိုက်တော့မယ်လို့ဆုံးဖြတ်ပြီးတော့ရှင့်အပေါ်မှာတစ္ဆာရှိရှိနဲ့ပေါင်းတင်ဆက်ဆံခဲ့တယ်အခုတော့ရှင်ကအချစ်ဆုံးမကြပါလို့တဖွားဖွားကားထားချက်တလို့ရွတ်ခဲ့ပြီနောက်ဆုံးတော့ကျမကိုရစ်ပူတော်ဖို့ရှင်စဉ်းစားနေပြီကိုဒီမှာကုန်ငတ်တယ်ရှင်ဟာလေသူရဲကောင်းအကြောင်းစောင်းနေတဲ့ပရဲပေါ်ကြောင့်လေလူတစ်ယောက်ပဲဆိုတာကျမနားလည်လိုက်ပါပြီရှင်ရင်မဆန်ရဲတဲ့ကာကြားသိတိရွှေပြိုင်းရှိရာကိုကျမကိုယ်တိုင်နဖူးတွေတူတွေရင်ဆိုင်ပဲတွေးချချောပေါ်ရွှေပြိုင်းဟာခင်ရွှေဥမာမြက်ရည်ကိုလက်ခုံဖြင့်အလှည့်အမြန်ဖုတ်ထုတ်ပြီးတဲ့နောက်မှာတော့ဝုန်းကနေခုံပြီးတော့ထကာအိမ်ကန်းအပြင်ကိုပြေးပြီးတော့ဝင်သွားပါတယ်လှုပ်ရှားမှုကမြန်လုံးလှနေတယ်သူမပြန်ပြီးတော့ထွက်လာတဲ့အခါမှာသူမရဲ့လက်ထဲမှာငထဲကင်တွေကြခြောင်လုံးပြူးတနတ်ပါးလာခဲ့ပါတယ်ငထဲမှာအံအားသင့်လို့သွားလေတယ်ခင်ရွှေဥတီခြောင်လုံးပြူးမောင်းကိုဖိပြီးတော့တင်လိုက်ပါတော့တယ်ရွှေဥရွှေဥဘေးဘာတော့မလို့လဲဘာတော့မလို့လဲရွှေပြိုင်းရဲ့အနောက်ကိုကျုပ်လိုက်မယ်ရာကသွေးညီနဲ့ထုံးနေတယ်သူ့ရင်ခွင်ကျန်းထဲမှာရစ်ပူတော့တားကောင်အဖြစ်နေကျုပ်ဘဝကိုစတဲမို့မဟုတ်ဘူးဘဲလုံးမျိုးရှားသွင်းလှူစိုးကိုအတကြီးတက်ပြီးတော့သူ့လေချောင်းသွေးကိုအစိမ့်လိုက်တောက်မလို့မိမမလုံးနဲ့မလုံးနဲ့နော်ဖဲဖဲဖဲနော်ရှင်ပါပွဲချင်းပြီးသေသွားချင်လို့လားငါထဲမှာဝုန်းကနေခုံထားပြီးတော့ဒေါသတွေပေါက်ကွဲနေတဲ့ခင်ရွှေဥကိုဝင်ပြီးတော့ဆွဲလိုက်ရဲ့သူမလက်ထဲမှာတနတ်ကိုအထင်းဝင်ပြီးတော့လှုပ်ပါတယ်ငါပြောတာကိုနားထောင်ပါအောင်မိမရာတော်ရှင်ယောက်ျားမဟုတ်ဘူးမစွဲနဲ့ဖဲဆိုဖဲလိုက်စမ်းခဏလေးနားထောင်စမ်းပါမိမရာမင်းအလင်းစလို့လှုပ်ပြီးတော့ဒေါသထွက်မပေါက်ကွဲစမ်းပါနဲ့အန်ဒီရေတိုက်ပြီးတော့များတယ်ဘောအန်ဒီရေမှာကျွန်မဂရုမစိုက်ဘူးရှင်ရတယ်ရှင်ငါစကားကိုဆုံးအောင်နားထောင်စမ်းမမိမရငါစကားဆုံးတော့မှာပဲမင်းလှုပ်ချင်ရလှုပ်စမ်းမမဲသဘောပဲငါကိုပါတတ်ချင်တတ်လိုက်လူအဲ့ရင်ရှင်ကိုပါတတ်မှာပဲတတ်ချက်ကိုလာပြီးတော့မလုပ်နဲ့တော့ရှင်ဘာပြောချင်လဲပြောငါရဲ့အချက်ဆုံးမရကိုသူ့ထံကိုလုံးဝမပုတ်ဘူးဒါရှင်ရတစ္ဆာစကားလားဟုတ်တယ်ဒါငါရဲ့ရေရေဝုန်းဝုန်းနဲ့ဆုံးဖြတ်ချက်ပဲဒါပေမဲ့မိမငါသူ့အကြောင်းကိုသိတယ်သူ့ကိုငါတို့တွေတနတ်ချင်းဓာချင်းရှင်လို့မကြဘူးဒီတော့ရှင်ကဘာလုပ်မှလဲငါတို့တွေအားလုံးပညာထွန်းခြင်းပဲဆရာကြီးရွှေပြိုင်းလိုက်လို့မမိတဲ့အရက်ကိုပြေးကြမယ်လေသူ့ကိုဘာလို့တတ်လို့မကြတာလဲပြီးတယ်လို့ကြားထားတယ်ကွာအဲ့ဒါကိုလေရှင်လက်တွေ့ရောမြင်ဘူးလို့လားမမြင်ဘူးပဲမယ်လူတိုင်းကသူ့ကိုအဲ့ဒီလိုပြောနေကြတာကြားပါတယ်ကွာအထုပ်အပိုးတွေအားလုံးပြင်ထားခတ်တာနဲ့လာဝန်းကိုတွားပြောပြောအောင်မယ်သူတို့ကိုပါရှင်ကခေါ်သွားမှာဟုတ်လားကိုထဲခေါ်ကြမှာပေါ့မိမရာငါတို့နှစ်ယောက်ဟောဒီဒေတာကကိုလို့ရှုံးပြီးတော့ပြေးပြီဆိုရင်လေဆရာကြီးရွှေပြိုင်ကညင်ပြီးတော့ခတ်မှာမဟုတ်ဘူးကွာခတ်တာနဲ့လာဝန်းကိုပါတတ်ပြင်ပါမင်းတို့သုံးယောက်စလုံးကငါဘဝမှာအချက်ဆုံးမရတွေပါငါခွေးတွေဝတ်တွေတော့အသိမခံနိုင်ဘူးမင်းအားလုံးကိုအစင်သင်ပြင်ထားတော့အဲ့ဒီနောက်မှာတော့သူ့အိမ်ပေါ်မှာပြေးပြီးတော့ဆင်းသွားပါတယ်ခင်ရွှေဥမာတနတ်ကိုဆုတ်ကန်ရင်းဖြင့်ထောက်တစ်ချက်ခတ်လိုက်လေတယ်ပြီးတဲ့နောက်မှာတနတ်ကိုခါးချမှာထိုးလိုက်ပြီးတော့အထောက်အပိုးတွေကိုပြင်လိုက်ပါတယ်ပစ္စည်းတွေကိုတင်ရင်းဖြင့်မျက်လုံးအိမ်မှာမျက်ရည်တွေစီးတို့ကျလာခဲ့ပါပြီအချေအချေမျက်စိမပါတဲ့အချစ်ရဲ့ခလုတ်တိုက်ဒူးကွဲတဲ့ပွဲတွေပါအခုတော့သူမမှာ
ပါမြတ်တနိုင်ဖေးတန်ဒီရှေတူတော်လေတဖို့နောက်ဆုံးတော်လေလှဲထုတ်ဒါနဲ့အတူလောကမှာလာလုံးလျင်တဲ့အန်ဒီရဲ့ကမတေးပါလာဆိုတာကိုလေသူမမှာသဘောပေါက်လို့ပေါက်ခဲ့ပါတယ်တကြီးကိုစက်ရရွာရဲ့ရွာအလေလမ်းမကြီးအပေါ်မှာမြင်းတစ်စီးနဲ့လူတယောက်မြင်းကိုအပြင်းဆိုင်လို့လာလေတယ်ခွာတန်တဲ့အတူဖုံထောင်းထောင်းထားလို့နေပါတော့တယ်ကိုယ်ထဲမှာစပါးလှဲသူတွေမြင်လိုက်ရှာတာကြောင့် လှမ်းလှဲ့ပြီးတော့ငေးမောလို့ကျင့်နေကြလိမ့်တယ်။မြင်းကြီးမှာတော့ဖုံလုံးတွေကိုနောက်ချံပြီးတော့ခွာဆောင်ဆိုင်ကရွာရှိရာကိုဦးတည်ပြီးတော့တွားနေခြင်းပါ။မြင်းအပေါ်မှာလူရဲ့ခြေလျားတဲ့သဖင်များသည်လေထဲမှာဝဲလွင်းလို့နေပါတော့တယ်။အဲ့ဒါဘာလို့လဲကွာ။မသိဘူးလေ။မိမလာရောက်ကြလား။သဖင်ကတော့အရှိကြီးပဲဗျ။ရေးစီးကလည်းကျွမ်းချင်းလှပလိုက်တာဗျာ။ မြင်းအပေါ်မှာလေလှိုင်းစည်းတလို့ခုံးနေတာပဲမြို့ကကပလိတ်အရာရှိများလားမသိဘူးနော်ဟိုဟိုရွာတဲကိုဝင်သွားပြီဟဲ့မြင်းကြီးနဲ့မြင်းနဲ့ရှင်သည်တကြီးကိုစက်ရွာတဲကိုမဝင်ခွင့်မှာရွာတော်ရှင်နှက်ကုန်းကိုမြင်းနဲ့တပတ်လှည့်ပြီးတော့ခြေလိုက်ပါသေးတယ်၎င်းနောက်မှာတပည့်ကြောင့်မြင်းနဲ့ကြီးကိုရွာတဲကိုကောင်းလဲလိုက်ပြီးတော့ရွာလေလမ်းအတိုင်းခတ်တော့တော့ဆိုင်ပြီးတော့ဝင်လိုက်ပါတယ
ယ်။ဟာ?ဟင်?ဟာဟာ။သူမသိဘူးခ။ဒါ?ဒါ?ဒေါ်ဆန်ကလားမဟုတ်လား။ဟုတ်တယ်။မဆန်ကလားမှာမဆန်ကလားအစ်စ်ပဲ။သူတို့တွေမှာမြင်းနဲ့ကြီးအပေါ်မှာသပင်းဖားကြရှမ်းဖဲပေါင်းပြီးခါးစည်းကျိုးနဲ့တအိမ်ကြီးကိုကျောအပေါ်မှာလွှဲပြီးတော့ဘင်းကိုယောက်ျားကြီးတယောက်အလားဆိုင်းပြီးတော့ဝင်လာတဲ့ဒေါ်ဆန်ကလားကိုမြင်လိုက်ရတဲ့အခါမှာအကြီးအကျယ်အံ့ဩလို့ကုန်ကြပါတယ်။သူမဒီရွာမှပျောက်သွားသည်မှာတရားခန့်ကြာခဲ့ပြီဖို့သူမကိုလူစိုးတမျှတွေတပ်ပြီးတော့တေးပြီးလို့အလုံးကယုံကြည်လို့နေကြတာပါ။အခုချိန်ဆမအောင်ဒေါ်ဆန်ကလားမှမြင်းနဲ့ကြီးကိုစီးပြီးတော့ဒီရွာကိုပြန်ရောက်လို့လာခဲ့ပါပြီ။ဒေါ်ဆန်ကလားကိုမြင်တဲ့အခါမှာရွာထဲမှာရှိတဲ့ခွေးတွေကဝမ်းသာအားကြခုန်ပေါက်ပြီးတော့ဒေါ်ဆန်ကလားမြင်းနဲ့ကြီးနှပေးမှာဟိမ့်ဟောက်ပြီးတော့ဖြေးပြီးတော့လိုက်ကြပါတယ်။ခွေးတွေဝိုင်းနေတာကြောင့်မြင်းကြီးကခြေစုံမြောက်ပြီးဖြေးလိုက်တဲ့အတမှာရွာကိုတိမ့်တိမ့်တုန်လို့သွားလိုက်တယ်။ငနိုးနဲ့ငရိုးတို့ညီအကိုမှလည်းဝမ်းသာအားကြအိမ်ထဲမှာပြေးပြီးတော့ထွက်လာခဲ့ကြပါတယ်။ဒေါ်ဆန်ကလားရဲ့ငယ်တငယ်ချင်းတွေလည်းပြေးထွက်လာကြလိမ့်တယ်။တကြီးဦးဒီရွှေလည်းရောက်လာခဲ့ပါတယ်။အခုကမှတော့ဒေါ်ဆန်ကလားရဲ့အိမ်ရှိမှခွေးအုပ်လူအုံနဲ့ဆုံညာတို့နေပါပြီ။တစ်ပင်ဝါပင်အပေါ်မှာကြီးကန်းပေါင်းများစွာတို့သည်ဒေါ်ဆန်ကလားကိုမြင်လိုက်တာနဲ့တစ်ပင်ဝါပင်တွေအပေါ်မှာထပြန်ပြီးတော့အထောင်တဖျန်းဖျန်းရှိုက်ပြီးကောင်းကင်မှာဝဲပြန်လျက်အော်ခဲလို့နေကြပါတယ်။ဒေါ်ဆန်ကလားမှတော့မြင်းနဲ့ကြီးကိုတိုင်းတိုင်းမှာခြေလိုက်လေတယ်။ကြီးဆန်းသူမရဲ့ကိုပေါ်မှာဒအိမ်ကြီးနဲ့ငှက်ကြီးတောင်ဓာတချောင်းကိုလည်းလွယ်ထားလိုက်ပါသေးတယ်။ရှမ်းဖဲပေါင်းပြီးနဲ့သဘင်အရှိကိုဖားလျားချပြီးတော့ငှက်ကြီးတောင်သားကိုလွှဲထားတဲ့တောင်းတောင်းဖြောင်းဖြောင်းခန့်ခန့်ထဲထဲဝုန်းဝုန်းကြွကြွရှီလွန်းလာတဲ့ဒေါ်ဆန်ကလားကိုကြည့်ပြီးတော့အားလုံးမှာအံ့ဩဝမ်းသာဖြစ်ကုန်ချပါတယ်အမေဆန်းအမေဆန်းဘာတော့ဟဲ့ငကြိုးရဲ့အမေဆန်းမသေးဘူးနော်ငကြိုးရဲ့ငါဘာဖြစ်လို့လာပြီးတော့သိရမှာလဲအခုမသေးလို့နင်တို့မြင်နေရတာပေါ့ဟဲ့။တငယ်ချင်းမိဆန်းဘာတော့မခါကြည့်ရဲ့။ညီညီလူအစ်စ်ပါနော်မိဆန်း။ဟာမခါကြည့်မခါကြည့်။မခါကြည့်မှာတော့သပင်းအရှိကြီးကိုဖညာရှမ်းပြီးတော့သိမ့်သိမ့်တုံမခန်း။အော်ဟစ်ပြီးတော့ရှင်မောနေတဲ့။ကျောင်းနေကစားပတ်တငယ်ချင်းမိဆန်းကလားကိုကြည့်ပြီးတော့ခေါင်းတပန်းကြီးနေပါတယ်။မိခါကျဲ့အေးငါအသာကိုကန့်ကြီးဟဲ့ရဲရဲကန့်ကြီးစမ်းပါအေးကန့်ပါဒေါ်ဆန်ကလားမသူမရဲ့လက်ကိုမခါကျဲ့ရဲ့အရှိကိုထိုးပစ်လိုက်ပါတယ်မခါကျဲ့မှာမရဲရဲနဲ့ကန့်ပြီးတော့အသားကိုဆုပ်လို့ကြည့်လိုက်လေတယ်ကဲဘရိုနီလေးဟဲ့မိခါကျဲ့ရဲ့ပူနွေ့နွေ့ချင်းဟဲ့အဲ့ဒါလူအစ်စ်ရဲ့အသားအရှိမို့နွေးနေတာပေါ့အေးတရေတဆေဆိုရင်
ye ke dong lu isan ni ma po pau phaw pi do nan ni ma po nga nga wan ta lai da tang nge chin ye ta ke mi kha che nga ko ta khu law kun ni san ma e ba le pyo nga ba lut pi ya ma le nga ye mwe sa ta ta mi dwe nga ma chi dong ma asa a taw sin ye cha ma e tha mai a myan che nga a ta dwe nga dwe pa la de Dozan Glaga, Tuma Anima, why only there, Shark Witty, Ugong Rigo, Tuma Yelapie, Potta Pito, Pure like Party. Oh, Sacha, not a good chin, tell I may. Madonna and Gajo, Ya Amisa, they don't yell about one Pito Kulai. Oh, okay, Amisa. Madonna and Gajo, Yakuma, Turo Ye, Le Banshe, Jesu Shingo, Madima Piao, Pian Pito, Ria Rajao, Wanda Aja, Pure Shui. แต่ชัวร์ดูนี่จะไปเลยอาม่าสันเอริมาเบ้ตาจีอุดิชวยก้าโรซังกล้าอันนี้มาเชื่อปีโร่ขอไล่เช่นเชื่อไปเลยไปได้ดีช่วยอาม่าเบ้กูเปล่าตัวอะไรเหรอไปได้ไม่รู้เลยอาม่าอัดว่าโชว์ดูดีโซยนี่รู้ป่ะฮึเจ้าดูเดี๋ยวมาเลยมาดีช่วย เมื่อเราโกโลกไปแล้วก็บอกว่ากูไปด้วยจ้าป่ะท้าไปทั้งตัวเปล่าเลยไปแล้วเอ็งเนี่ยกูหัวไหลเลยแต่จีอุดิช่วยก็พามาเปลี่ยนไปด้วยมาเปลี่ยนไหนมาเปลี่ยนเลยใช่ไหมมาเข้าป่ะตัวมาค่ะใส่จีป่ะเลยอันมีอย่างกูใส่หน้าตัวเสียเลยเลยตัวมาปะก็เปลี่ยนไปด้วยเส้นอะไรเนี่ยอันมีอะไรช่วยช่วยกูใส่หน้าเจนเลยหน้าปะเลยไหม ตุ้มากูตุ้มาเย่มีบาดีส่วนมีดีก็อพยพเอชเวดงก์อ่ะลงกูมาช่วยว่าเช่นตาเดสัตว์ที่ตาตัวเนี่ยเทียนยาเลทเปิลูจับบาดีตัวบาดอเลตุ้มากาสัตว์ที่อุ้งมีตัวกูมาช่วยเก็บบาเสียใจไปลงเมื่อจูยามาเปตัวเย่ชิดูพี่เดเอ็งก็เลยเสียดมาเยามาเสียตาตั้งใจกันเลยเนี่ยเขาอยากไล่ปีโดพี่กันเลยเดเฮ้ยเอชเวดมาสับปีโดตุ้มากูเตียงอ่ะพี่เขยจับบาดี กาลาอันใดจ่าเรียกมามาสั่งกล้าเย่มีบารีดีวันจ้าก้าจะเอาไปด้วยเกลือลงอันไหนสั่งเช่าตัวเก็บไปเลยลุลัยเย่ชาบีมามาสั่งกล้ามาที่ว่ากูเพียงไปด้วยเช่าได้เช่นมาชัวอะไรมาสิเดตัวมาเย่มีบารีไปสั่งนิทานเย่เอ็งจีมามาดีป่ะชัวพี่มาหน้าเธอเอ็งจีสาวไปด้วยเธอเช่าเทนิบารีตัวมาเย่เช่าจ้ากันเลยนั่งกันจ้าสิบเว่ยมาสิเอ็งกูไล่ไปเย่เนี่ยสิมีเปียมาเป จ้าส่งปากเกเรลูจ้าตีชาลีเดที่ว่ากูพ่อจ้าเปลี่ยนไปด้วยเช่าลาตเลลูตั้งเหตุเช่นด้วยกันไม่จ้าเดอข้ามาตัวมาเย่อพี่อูดีนั้นสาบิดอเตเรชัวพี่ลูละเขาอพ่อกูเชิดเดอได้ทันจังละเขาตัวมาเปลูไม่มาอยู่สุรากูละเขาแต่มีลงแต่ยาลงกูพี่เช่นลูพี่ลาดีดาลูตียาบารอเดแต่จีอูดีช่วยดีเขาจะมาไปด้วยมาหน้าจีลาเดอมาวันกูเลิกตัวเย่ อาจารย์กูตัวเย็นเนี่ยตัดเย็นชาบิดอเอ็งไว้เนี่ยมาเพียงบิดอทั้งหลายแค่ป่าเดจันทร์ที่ต่ออาข้ามาโรเจ้าเดินเย็นว่าเต็นยันเข้ามาลู่เดอหลังตรงหลังตุ่ยเดสุราจาวโอ้โอ้ตรงเนี่ยเพียบิดอชวนีช่องเสมาลู่เดตัวเจ้าบิดอจีสูชาป่าเดโยกะเสียสักมาเสียชาสินเดเจ้าเดินเย็นชวนตาจีดูเลยเต็นยันเข้ามาเช้าชิลูนี่จ่าลีเดหลังตรงหลังสลงมาโร พ่อป้าผู้จางรู้อันนั้นที่ท่านได้บอกไปไม่มาหลังก็ตาหลังบ้าชาวจ้าหลังก็ตาหลังบ้าชาวจ้าหลังก็รู้อู่กางตะคุหลังก็เจ้ามาในตะลุยันนาคุเลยท้าเพียงเช้าเป้ามีอาสวะมุ่งหาราชาวชาวกุหลังว่ามั่งมั่งไม่รู้ป้าไม่มาในเอาเย่หลังมารู้เชียงว่ามาท้าแต่ยาเกิดตัวอับป้าเนี่ยในเอาสโลอัตตะขันท้าชาวป้าเดียวกันมาอย่าสิริกาอับยูตาลูกตัวกูมาตะเขม่า เยสสัตว์เนี่ยเนี่ยเป็นนิสสัปปิมาอู่กังกูเปลี่ยนท่านเนี่ยแล้วนั่นเนี่ยเชื่อเสียเสียทุบปีโดตักเขยเรือเข้าเชื่อชาบาร์เดไม่มาตาเนี่ยเอาเย่เราหน้าเราเย่และขนาดมาโรมาตีเกม่ามาเรียนจีนปีโดตักเขยเรือและขนาดรีเป้เพียบบาร์โรเดตัวมาโรเย่เราหนีมาสู้เกลี่ยเดเอ็งยืนเนี่ยทำไมนาเทกูเล่คู่น่าจะสู้ดีน่าจะสู้เนี่ยจ้าชาลีเดตาจี อากูตีเรือตุ้งยาวกูตีทั้งละมาตีบ่าวท่านหาองค์เนี่ยชัวร์เรื่องกูรู้ตัวอินตุ้งเองเอาเว้ยอัตรายอยู่ชิดทั้งละอากูจะไปมามาชิบ่าวบุคคลมีอา
你这样说的几率过，涨价比多，第一单上呢，流动量化，百度百话撇点数量过，连一面实时地势不落一把的，没事把他那欧美。第二条路也一面呢，你也过第二嘛，百度一涨涨，第六些些实实得呀的，百度个得点数量过，跑透路上面贵，他上不路地网前阿龙个，他几率过一面从新比较靠来吧。 好给把他那欧美，二零年末到他那欧美啊，不给把三亚、咸木镇队过六二的路，十来上月铺，阿妹被逼的闹马到，小队过变逼的，文革加把的，早上格拉的要嘛，民国同山逼到，阿小兵娃娃哪里的阿在嘛，国兵欧苏西亚爸妈，门口里的要的，阿偷的偷被逼到逼拉逼，那边里的苦，免来下把的。 早上格拉嘛，面色就够小皮多，加工阿婆嘛，擂茶的，我几张在有够瘦皮多，干啥来里的？门口里嘛着，摸着高呢皮拉皮的，那嘛，都嘛面呢，三两看阿宽嘛，来家路多巴的，来家人呢，阿头呢路的，他恰是撇多来的。碰对个着，都嘛也得够龙骨，背江路多来的，这边啊，朋友朋友，长辈个奥拿贵皮多，七八万不拉那把，几亚的嘛。 红板大长阿罗，俺的爷这时候在哭叫，阿带路边着皮拉的，红山右边皮巴的，妹妹姐嘛毛海慢慢几撮片，交叉公叉边着，老婆干着一些事故，叫人的家来接烟片，偏不嘛多山格拉个，阿哥几撮毛边着，真哩巴罗的，毛海龙路是嘎当，没表奶嘛，多山格拉嘛打干的那个，阿他吃来边着，那边那边个面呢来不比。 来比着，起来吧的。好看微微个，路那样个，伙计底下，伙妹弟妹都没着，哪里那个？棉布嘛呢，两边着，棉来下巴的。都嘛个着，来家里的都是一个，棉呢，钱个路多里的。没，啊，没来着。记不住了，别下个了，把撇了的。早上个那也实在没工的过。 妹妹觉个偏比着没偏那边的，悄悄东路路没扒着的。没，是，到底。表演啊，谁个都个来查到比着，头上个喇嘛面不嘛，空比着先来扒的，比着那嘛不会出比着，谁不嘛是那个个带来扒着的。都嘛的谁个俺们呀到比着，头上个那也那么个，阿哥的几片。 手感偏硬路，他怕的。你不如撇了他嘞。怎么？怎么？哪个呢？刘刘助理来哪里的？怎么我给把阿妹？怎么？这找着了吧？阿妹？你那个把撇路来哪家了嘞？哎，怎么路？嗯？每个那个起来的干嘛？阿谁讲悄悄的吧？分票比着当真的。 古龙古帮的，七十呀，到哪些呀，搞嘛个哩吧？阿妹，你别老把阿妹耶，土路里的米果阿他妈真比着大家嘛，土路嘛，到哪里扒的阿妹耶？嗯，原来也下比个啥，不不软软的，稀巴的嘞。应该来年前也，些山木拍些几半耶，苏丹小马木来阿妈，龙庙路王大亚米，香港白稀巴的嘞。 老来爷爷一家大，谢谢哥，瞧得拉，听得拉嘛，没看啥呀，对吧不？都着路，俺的妹呢，阿哥一边商量个哩嘛。多少里个，来看忙看不着，今晚路路过那些边，俺还真的查怕的。哥，龙庙阿亲亲阿婆嘛，现在香港路你查怕的？干个哩嘛，阿面查怕。啊啊！等妈妈就在边着查几怕的。 多山格拉个，匹马追土边着，边坡谷终点背皮的那嘛，空边着得来里的。看来马谷背了片，单个拍来边着，伢的那面也塞脚谷，老卡边，海路奥来些呢，面谷一边山边着，那个爬着的，那个边边着起来的看嘛，红龙队呢没尼么威嘛，就那屋的，卡头边着都罗西亚谷，下边着进里那谷，多山格拉嘛。 你来下巴着的。线路几队个，所有十个帮的库，他给巴的。
ชีเนช่องเล่มาเกเน่ชีเมียวกันเดนเล่มาเซเน่เด้ตัวบ้าตัวเล่โทรศัพท์กล้ามาเก๋ๆไม่บาบีคลีมายีน่าเมก้าปลุกเขาเล่ลงจงยาอายะกูชอบปีโลมาอยู่ปีโลไม่มาเยี่ยมมาใส่เอเน่เงี้ยเช้าตาตัวเกี่ยชาบาร์เด้เบียวบ้าอุ้ยยีน่าเมก้าปลุกเขาเล่มาเก๋ๆชีอูโลเข้าบาร์เด้ไม่ ชาวจ้าสิทธิ์ละโอเคสิบาทเลยอากูนี่เอาใจอ๋อประมาณเลยทุลูซอรี่อัตตะกูข้างในชาบาบีอเมย์โอ้พี่มาพี่อะไรเหรอตอนนี้จีเอ็มบีบาร์อยู่สิทธิ์ละเบอเจ็บเบย์ยามันนี่จ้าอะไรสิบาทเลยเป็นเรื่องนี้ก็ชัวร์มันนี่จ้าหรอปะเอริโก้พี่มาละ มาเปลี่ยนเหรอมาเปลี่ยนเหรอไม่กูมีบ้านเช่าอยู่ป้าจะมาเปลี่ยนเช่าอะไรอ่ะไปรู้ไม่รู้อะไรมาทำไมจีงาจีรังป้าจะสูร่าสิเดตัวอะไรจะมาคุยด้วยด้วยป้าลงมาไม่รู้เลยแล้วจะเต็มไปหรอฮู้ฮู้อะไรมาพิจิตรมาฮึมสูร่าจีรังมาเขียนชื่ออุ้ยทำไมนี่สมองโอ้ นี่อยากจะเห็นหน้าแม่ประตูเลยเขียนชื่ออุ้มมาพี่แม่กูพี่ยาข้างในป้าเลยตัวมาเอ๋ปว่าพี่แม่กูอามาอาจารย์พูดไปด้วยพี่ไรป้ากาเอ็งเชื่อมาจีสอยงสั่งไปด้วยเอ็งอพอมามองทูไรเลยตัวมามาเนี่ยสิยาพี่สิยามีกามาชีรอป้าพี่เลยเอ็งเชื่อไม่มาเช้าเช้าข้างข้างจีกาอาจารย์พี่ไปด้วยพี่ไรแต่เพียงเขียนชื่ออุ้ยตะโกโล ต้องคาลูปากเก็บบาดเลยอเมย์อเมย์กูต้องมีอาโก้บาดเลยอเมย์เอ๋อเมย์กูมีเมียนเชื่อมามีเงี้ยเชื่อรู้เลยไม่ชูปีโดลีซ่าเก็บบาดเลยต้องมีบัวเย่อพี่อเมย์กูตีตัวเกย์ต้องมีกูเนี่ยมาเท่าไรบาดเลยอเมย์เนาะกูไม่ได้สามารถเลยอพี่อเมย์กูตัดพี่เจ้ามาลูกอัตลูซีเซนไปยังมาปุ๊บจะมาอยากใจเนี่ยอเมย์กูงัดเท่เลย งัดเท่าละนั่นแม่จีทำยังงัดเท่ละเขาบาดเอ็มเอ๋แกสับปีโร่พี่เจ้ามาของเอ๋เอรีน่ามาเขียนชื่ออุกากูงัดเท่ากูสบายไปซะอันนั้นส่งมาเช็คเงินปีโร่ชัวร์มาอาจารย์ชงปีโร่เมื่อกลางส่งเงินเดบโอเอรีน่ามาเช้าหน้าสระบ่าเดินทางลงตู่เดินทางยังอาเช้ากูเช้ามาไป เราแทบไม่ยันให้เอาชีบีดาแต่เมียลูไม่มันตียาปีโดน้องมาสู้ตาเรียบว่าเพียงนี่ทายป้องเต้นที่อะไรปองด้วยเอรีมาเป็นเลดเมียงาจีรังป้าจังกันเลยชอบมอลลาบาร์เรตุมาโกงาเทลูอากงกาชัวโจอปันสีตัวราชาพ่อเมียทำมาโซโรดารีปากเวปีโดตุมาเย่บีบาร์เรโกใช่เนี่ยยิ่งเป็นในสับปีอพยพเลกูทับเพียงแค่ตัวปูมาดีน้องสมารอชีบะกันมา นั่นแม่จีทำยังจีกันเลยแต่เนี่ยมาตัวมาโก้ด้วยปีเดียวชาติตาปีตัวปูมาดีแต่เลี้ยงกันเนี่ยนั่นเลี้ยงพี่บิดอมาเช่นมันได้ตัวแต่น้าจูรู้มาเย่มาจ้าปัวมาขันลูราจาวมาจ้าต้องยาวเนี่ยชัวมาทั่วปีมาช่วยพี่เนี่ยไปมาตีตัวบิดอมาจ้าจีขัดอ่ะมาลาวันเนี่ยกูงัดเท้ากูเจ็ดเดือนยาวเดือนใหญ่มาตักเขี้ยเร็วมาโดนมาเดียบอยู่บิดอตับปูมาดีอาลงกูพี่พี่บาร์เดตัวมาก็เลย เรื่องไงมาโกโลชงบิดอพี่แกย่าเดบว่าพี่เสงกูไม่ยี่เลยเพี้ยชาจีดังเงี้ยเนี่ยพี่บิดอพี่อยากได้เด็กเข้ามาโทรสั่งกล้ามาเสียมาก้อมยาสวาพี่ตัวแกย่าบาร์เดยิงอะไรมาช่างลีดากูจะเดี๋ยวมาหูตันลีดอตุรุลีติมาเบ้เฮ้เฮ้แกเอ๋เฮ้ทำมาพี่ตานาเบ้เอ๋งาโกตีเรียนกูตุรุลีมีพี่เนี่ยมันมาตีบ่าวู งั้นเถอะงั้นเถอะอากูรอเทียนเลยอาทิตย์นี้เนี่ยตีบีบอเมย์บารองเขียนชื่ออูเมย์จะมาอยากจากกูอเมย์ตีรู้ละตีบีรู้ตีรับบอเออเมย์ได้ไปรู้เช่นนี้รู้เลยเหรอเอ้เมย์ตีรับบอสุราชาวเขียนชื่ออูมาอาเดวันดาตุลูชีตัวบีรู้ไม่ได้ปะเดที่ว่าเขียนชื่ออู แต่ยามาจีเลงกันเถอะน้าจ้ากูมีอาตันแล้วเนี่ยเสียวละแกตั้มหูละเขาบาร์เรอเมย์
Jamaga Tugu Dilu Duzia Alo. Eri Alo Rigo Sono Pido. Gong Yang Gongwe Logan Satapu. Tiade Majani Yone Wine Pido. Nata and Zabare Amiye. Tabi met Dugali. Longwago Lamakanpu. Jamaruma Tugu Chaule Chaya. Chile Chiaro. So Tate Nebe. Chilan Sana Sani de Atemape. Tupe Jaga Pe Ingu Papido. Seedle Matibau Amiye. A Piama Naujo Labiango. Miatalan Sapido, shout out, eh? To the way, diable. Miati, twacket, eh? Gungatema, digong pongle pillow. Manego, lulu, wawane. See cubido, shukea bade, a me, eh? Now, son ole, di macambu, dusia, logo. Solo pido. Dusia, shantune, weago, bibi. Bawateco, shuju dada. Two town jamelo, sompia, bigama. Tule. Lazadaro, imain kaledi. Namyang at ye. Tatia miao, machama. Dosan kalama, delay, shabade. Nate, nate. Tu ingo, nyadagao. Quen bido, sinine, nate. Tu pilaide, duli, nyajane. Mathe gong mapiao, piakeade, nateba. A guro, tu ye, kajama, wuchigo. Tu achi, salai, shababi. Edi, aji, sabwema. Chilo, jauyade. Chaulu, chiade. Maraimo, malima, jiro, tu. A shaimali, toyaule. A sip, palu, toke, papi. Dozan Kalama, Makin, Shi Ugo, Pama, Mapuropa. Chatanin Yua, Tinjaima, Maiman Yone, Shao Jadio, Attack Hayade, Tatim Machakinga, Tumama, Jake, Shapade. Akuro, Etaka, Kenshi Uye, Yauja, Mimi Engu, Tamia, Wimbido, Taite, Luzoma, Tike, Shapapi. Dozan Kalama, Palu, Lojamale. Gaudema, Senza, Siari, Shipuelu, Niparode. Tumaga, China Changu, Ketin, Kemi Papi. Maimatajin, sana de ati. Tamile nimalilu, sana de ati nalonda. Take atabi and yene. Jesai niade tokate. Sese pala sude atinepe. Tumama kete kepate. Di sidana midaye. A jota ya muma. She shall padu pilamigo. Makama nainopa. Ebo e. A chipebo. A chiku uza bimi jade. Bwa amari gu. Nga gojen sabade. Dolozero dima kana kuni ba. Nga sima nido. Madugo ma machone no. Yibawa gule ama chone. Dene nga nyigu. Yobo gu kodwa bido. Lojonga ashama bwa de tutonae. Nga kuni ba me. Dido babe e. Nauda suda nauma shaja samye ba. Lezo maja tapa ba. Tazo ma e tati di de. Kai. Ema lausia shida, wambido lopo. Tabi men yigo. Ngatakuro jobido tati bitameno, kenshi u. Hoke, pio pa me. Sama lina pa me. Ni nga a jango sasu mimiansia malobu. Hoke. Nga imboga kaisago. Susansia malobu. Hoke. Nago lua lojambo. Longa guma machosa pane. She. Gunga Bore at Mani Bene, eh? Matenga Boya Kesa. Tazonda cool, low shark cabby, so ye. Nga do the yago, tapipo. Longa guma, wimalebuno. Ara, titapa. Say chapa, a me. A meha, jama ye. A tatakin, jesu shima. Jama, a mego. Longa guma, mape, mabao. Tisa, mamebao. A me kainja, kainba. Show us all. A mega, tiso in alma. Jamaga, a mesagaku, natang bido. Ye ye jigu, te pilai pame, a me. A me, Jamago, secha yongjilu, shapade. Eh, sound bido, jija, tirapo, eh. Eri nigga, sapido, kenshwe u, de yama. Tosangala, ima, ne yen tanye, tosangalane adu. Yang mia lazare, quiza, jiza, yago. Jo chapido, juya, muyapade. Bidianama, shawu jang adwe, song henrigo, chaya, piawali de. Dosan Kalama, Shua U Pongi Jong Tango, So old Tabido, only the Chema, Kenshi Uga, Quiza Adre, Deta, Sakwatiko, Tansin, Sejo, Shalide. Xiao Saniga, Dumama, Que Ojigo, Chibido, Lonsama, and Obi, Jadin Talu, Pokebade. Que Account Dia Niba Candy, Bianazin Pide, Dumago, Bialon Saint Yripe, Wine Chibido, Ake Kalu, Nijalide.
都妈个快熬几股叫龙路独立动力把的。嘿大路都没路。哎呀我路会换他家。南国都是主人先不到家呢刚刚杀家呢。多三个喇嘛快熬股啊没别的离弹片飘来马呗快熬个啊没对南路那家把的。地路那边都念快熬那里啊全都问撇开把的。只要今年来，姜文该也来呗。二年都毛球呢，毛罗素的来的人啊，你阿哥那屋内来，心里肯蛮关下个把的。梅山格拉玛，都罗你阿哥呢，啥个表弟哥，没敢过去吧？梅山爷爱的爱尖锐，英国来拉人呢，每面杀手加把的。嘿，梅山。克里马里个白家龙嘿，乾隆个么面不巴布，我要家把个都骂吧嘿，出来点米生爷，阿飘拉爷，飘飘哦哦，几多个巴龙不露头，嘿，吹马面多路上多钱路薄哎，对嘛嘿，米边几多米卡几多耶，我都骂个哩，学习学那啥比着路撇拉的啊，几多路。可是我觉得其中表呢可能还没报差别了哩其他人当满级带着没有的而且还没多难不那我看吹马多钱拿路小马多钱拿路楼大人的你都不在乎哩所以别别没叫他一个人都来他说了哩都来是了对劲哩看那个问哩哼没马个表来跌跌快快都罗马罗看水物业他那卡不过家呢当然先生阿拉古拉高阿秋阿塞加拉的古龙古巴古拉高阿摩比多吉比的闹马阿波萨卡里妈咪谢家巴乌免得他店里的多山格拉古吉比多阿大秀比多偏出多家里的都若你都看学物业阿拉古阿摩比多阿瑞雷阿乔乔偏你都那乌卡勒心里巴地的都若你要马罗阿九年阿罗你阿哥你要被骗里的看水无辜阿妈阿妈呢不是啪啪没差吧下面喵喵下比着因为这混混拉龙那叫多山格拉嘎没有把着的那就看明阿妹山先龙啊你弄的那因为拉给把的雷雷马被你家的妈把的阿哥你弄你阿哥看那看那阿张啪比着提过拉你的八张的啪哎哎哦表里后天陪你没必要见给了吧阿妹耶嘿嗯哦你如果说过阿妈地不满路了不就别来这个变叉那就嘛小路相当骗你吧的看谁有马路都让你阿哥哥记不着几件路你把路的阿妈把阿妈路变不了阿妈没好吧阿妹山耶陪路诶陪哪嘛咧现在我能陪你阿个修得咧那陪古董阿爸阿妹山不那陪古董阿你多久不好的好给看看那就嘛多山格拉古烂比着阿达累来吧咧累人阿你看学五个那边累比着记得这看嘛多山格拉个阿叫我们的龙拉拉叫阿尼玛系列同步咧告比着别来马呗我就叫公公听满比着哦比着别把着的哎他给我记比着看水五个不是被比着谁来的看嘛多山格拉嘎都妈也阿表阿表给我记比着刚等年年留来把的看水五先阿妹山几一脑他比着表情的了呼阿妹山阿里看水乌马阿美山也没工作下比着乌光谷公家骑马前提不露内巴的你爱的毛球谷都不么咋不了看水乌马没皮巴刚过的公比着骑马的江边谷高的路龙里来巴的高里个龙谷马修大的得啥事的他提的高里嘿都谷记下来的你也不嘛谁问啥你的崩呗一个来一圈个来讲拉通没欧啥一个不忘话里一弄一夜妈也等我
kasi biro kanya burap e. Acheko miasi ne leji, jene leji, pinyane leji are, kenshui uye. Yibuago longjong o, agulu shang lo, se chanda pioshin bu shang o, sangshawa me ludiyao do, tanima maluemakui lu alare me. Takelumia mangjogo lakao, mangdogo do lakao, mieta miani bi so yen pin, nago quen biro biono, chala nga biora. ほけばアメさん。うん。アイボマテイダビロエライオンメ。エテライエニテピョライノ。ほけばアメさん。トーサンクラマピョイマ。エイアボタクトランジェ。タトパロデ。ケンシュイウマ。ジェズウシンエンシェンマジエ。ナオバイアラゴチビロ。ニモロニパロデ。アメザロトロリアロンガ。ジョジョテデリリサザネ。コーニシャパデ。 都把到来，阿梅山的阿达李三黄金看他，是把对的。看的星期，双卡里的阿拉哥，白山他都得要把。第几年的面的他呢？别别大大些些些年，阿表阿母的家，都个得要龙啊，平家把的。阿梅山也阿拉呢，阿学的，阿对阿达阿表中阿学呗，撇把到的。阿梅山嘛，把张马路，老一张没表的嘞。一年嘛，得帮几的苦，是把的。 社会十三年大崩吧，老的崩嘎多看看人家，那刚十大几年，阿梅山都嘛热钱吃不着，阿都都要比着晒他的大崩吧。那卡的里嘛，阿梅山的，那刚的崩的过，这身上几银片，伢是回来的过，明伢里的，都嘛个大里都过，阿身特地下里路了，都嘛也连大的，身边边带过嘛，都也刚比大着家乡大里路。 他看中个阿梅山漂泊罢的，阿梅山也现在嘛，而且也是将他们背面扒皮的。阿拉呢都秘密也现在嘛着，大里都过铁过，他里头下巴的，都把到来不挖个，公主勒马汤西啊，爸爸没事给吧？都个路走路买，他们也要吧？阿拉呢都先欧嘎嘎，勒毛嘎铺天呢，毛脚个面龙的嘛，面露喇叭的。 毛脚的杜马哥明年也看嘛，把他妈罗硬逼着进来的，逼着嘛阿妈罗阿里今年考他爸的，杜马阿尼妈先来了耶，来追个东尼爸的，逼得那嘛，没查看那来来逼着记得里的，他卡龙啊亏啥个，毛脚罗尼阿哥呢，阿土追内前呢，毛脚也勒毛今年，杜马也勒毛今年，退多给不里的，阿里东个杜马也先来嘛，拼个呢，先个呢吧。 都马个毛手马撇把的，都把到来。卢表里也阿达呢，没多大啥天米来着阿卡嘛，对家里个女也比着，来毛大丫的路撇多给阿把的。都妈妈身上这里的，卢表里毛有也对家里马着，来差路你们了，大妈好，今天嘛老卡你们了，哦，哎呀，不如撇大把来。东半拉小马着。 那么呢，来盘熬，没几遍对半边对片，熬出破泥巴的。伢的拉过伢皮大脚，没胡伢一张背路泥里的。龙阿样嘛，一眼牵着股是嘛，路外耍呢，下来巴的。那天嘛嘞，咱那股是趴家里的。昨天嘛嘞，咱那股是趴家里的。吴一江，吴一江，表吴一江。 哎，谁家的口袋？他家口袋一打对账，吴一江屋内都，身体的多一步，但没看一出路，两边都落了加把的。不多嘞，走吧，他去乌鸦皮吧。他去乌鸦皮，苏大脚，阿龙嘛，他来加皮了，没过过，他来把的。他去，他去么多把给啥嘞？可别千万的过。 我在俺家路里要问道路，下么路吧？他搞不嘛？阿路，阿路路面回来吧嘞。吴一江，吴妈，他家这股飘来场嘞，龙王不晓得哦，没哦嘞，我也阿个对个没。嗯，阿么的？阿龙都差不多参加噻。面那个阿位阿那对西塔的龙阿吴妈，都说那天嘛，等那对大瑞片。 等那边我的苦个，我以前我姐那苦个对他比着。
ซันนี่เนี่ยตาตะมีတွေကိုကျန်တဲ့လူစိုးတမျှတွေကဓာတ်တွေပြောင်းတို့တနတ်တွေဖြင့်ချိန်တိထားကြပါတယ်ပြည်သူမှမလို့ရဲကြပါဦးရဲ့ချံခမညာရှိသမျှပစ္စည်းတွေအကုန်ထုတ်လိုက်စမ်းဖျားကျွန်တော်မှာဘာပစ္စည်းမှမရှိပါဘူးကဲကွာအမလေးကိုရဲ့ချံခေါင်းဆောင်ထုတ်သူရဲ့ ตอนนั้นเนี่ยเปียงกาอู้เยจันอู้เยณเถนอปอโกเปลี่ยนท่านซอนเนี่ยชอบบาปิ๊ดณเถนมาตุยดิกาซี้จาปิ๊ดเล้จาโลบ้าบาเดมออเน่ดอเปยจาโลล่ะสู้ชาถาโกอกงทุ่ซันเสียจิโรเยฉี่ถาลีเดอโทลีเปยแห่ถาโลบาฮึทีโลล่ะตีชาโยปอกวาจีกันท้องซันอตันลุ่ไลซัน ခေါင်းဆောင်လုပ်သူရဲ့အမိန်ပေးတဲ့ဆုံးတဲ့အခါမှာကြီးကန်းအမည်ရှိတဲ့လူစိုးကဒေါ်အေးပိုအရှိမှာသကောဟောင်းတစ်ချက်ကိုကင်ပြီးတော့ရှက်လိုက်ပါတယ်။ကျန်တဲ့တယောက်မှာတော့ဒေါ်အေးပိုရဲ့လက်နက်ဖက်ကိုနောက်ပြန်ချုပ်လိုက်လေတယ်။ဦးရေချန်အိုးကြီးမှာဇတိလောက်သူရဲ့မရှုမလာပြင်ကွင်းကိုကြည့်ပြီးတော့လှုပ်ရှားဖို့ပြင်လိုက်တဲ့အချိန်မှာလူစိုးကသူ့ရဲ့လက်ဘင်းကိုခြေဖြင့်နင်းဖိထ
Malau jawab ni. Tersebut ke Ken Echo ye jawang ku cipian kan lai dia kama. Ken Echo ma mau liye leja bido lulu lulu ni baru de. Kau sang lalu malu. Cuma lapar de Ken Echo ye apa ku cipido tak boleh jalu ni baru de. Siapa bapa? Siapa bapa? Kami yang pun bapa mana? Bapa mana? Bapa bapa bapa? Macam siapa bapa ni bapa? Rasu tak? Lusa kau tak mah cikgu jual lagi lo? Uye jangan o tuh si jali ye, tak lagi baru de. Tuh ibu ka, macam ni tuh si jali lo, baca mah macam ni be, dong yang lo ni bapa? Tuh bapa mana? Bapa siapa bapa kami ya? Lusa kau tak mah? Bapa siapa bapa lepian senyap ni, tuh rego tuiran ni, video jang ni, di dah rego pun lagi baru de. Gonglong mui nao bido xa lai de akha ma shui sui ju ka nako lakau ka ngā guen lakso ka tong guen chi jing ka naku ne naka tong yen apa awen gui da ta taong khan gu xa lai paro de Da bè la uye chan Da, da, akong ba bè siya jiro ye Maka wu bia Khamya chok gu nyan ni da Khamya di yuan ma lu chan da bè ousa a ma huat hata le piyo เสียจีดูแต่ยังเลยตียามาบาปยาถ้าถ้าอากงมาเป็นปยาพยาสู้อาภาษีมาชมบุใจตลอดตาเสียจ้าบาปยาตัวยิ่งจะน่ากูตาไหลปะตัวรู้ดีมาอาจจะอาจจะมาเจอไหลปีโดเสียจ้าบาร์เลยบ้ามาทับปีโดมาดุยโดปะจีกันโอเคเสียจีโหไม่มาอยู่กูจะเอาปีโดเข้าละเกเฮ้ ชีมาลูกจ้าบ้านเนี่ยชีมาลูกจ้าบ้านเนี่ยตั้มีแกกว่าเราเพี้ยนีด่ะลูกโซ่เรามาลาบ้าเจ้าชีเนี่ยเข็นเอชูกูจูเนี่ยเท่าไรจ้าบ้านเนี่ยเว้ยปีโดสวยเด็ดดูดีกูตั้งแต่เดือนทุ่งท้าพี่เนี่ยใช้เพี้ยนีเด็ดปีเดียวมาเข็นเอชูภาษาเทกูเอาไว้ตะคุลงกูลงปีโดเท่าไรพ่อเด็ดเจ้าเด็ดดูดีอาลงกูภาษาเทกูเลยเอาไว้ได้เท่าไรเด็กข้ามา เชียวเลยอยู่บ้านจูรีเนี่ยตัววิโดสร้างด้วยชนองนี่เพียงเอาเลยจับบ้านเลยอุ้ยเช่นขมยาขมยาต้องมีกูพวามาเปียเปียนวิโดรู้จริงเองอุ้ยน่าต้องเนี่ยลาวิโดช่วยเลยบ้างช่วยยามันเนี่ยก็เป็นเลยเด็กก็เสียวลุ่มมีชีเดที่กันเลยกูชอบวิโดลาวิยามันที่กันสาวกูเสียดายกันได้เลยเองขมยาต้องมีพวามาเปียตัวมาเช่นเดียดลู ขมยาโรมีตาสุกเลยอากงลงลาบิดอตับเปียนไหมตรงเย่เฉิงเปียนไหมตรงเย่สี่เดียนี่มาเดี๋ยวเวียนเฉิงกูลาบิดอมาช่วยเองกูบอกว่ากูด้วยจับไปอารมณ์ทว่ารู้สึกหาเจ้ามาชาดมีอาช่วยมือเด็กกูเทปีเดียนเอามาโรเข็นเอชงกูต้องบิดอข้อตัวจับไปเลยเข็นเอชงก็แต่อาชงกันนี่เด็กขมาแต่เจ้าก็รอเข็นเอชงเย่
十八个六万的下车来的卡马，看二舅妈阿丹被马穿那边，来路阿家马罗，高上路多个烂玻璃，把口宝马冒个皮，阿苹果出来加巴的，二里娘妈现在个生来加皮罗，阿天生好他的，啥的他们去阿宝哥回来家里的，马家干嘛？啥的他们的，西里亚拉的乖乖高高，强阿姐几个撇皮罗。好一些本来西亚国杀工定比罗毛茶八八罗的，看说乌马罗内心表里家阿呆没，玻璃那内千万的窟窿国，特别是连里的什么，有的要个千万嘛县里的国，米来下巴的，头上个拉西的那么，哎你巴的，把给下面西路那些，说话嘛有的要个，啥的少就那个背开来路吧。头上个拉个白白娃的，对吗？说，现在没个不露口的，黑个钱，把给啥泄露的？对吗？呗，俺老家小女的，头上个拉个，前边娃妈先来读过，阿丹妈妈偏两边多，没来怕的。俺前说的对吗？小娃妈露露乌个白开眼角，先别来眼的，三个两边多白来的。俺前。这里路过年底了，没地方不多山，白路傍山来过，飘山跑。那些个堂堂茫茫白片，这里一边爬瑞飘爬地的，地上呗，多山也来过小昂背来爬的，飘个背来的，都一切没西路过来拉比多么背来马步路飘比多，唰唰爬的。哎，结束半个钱，没边路下边，好给多山。沙拉比罗比得多，我前边多的看嘛，多山格拉玛一波他个边他比罗，沙一个分别跑比罗跑来跑的，都多山格拉，看伢个的他几个在上嘛啊，中国嘛那么近的，他记得看伢个不比罗阿算他的，看伢多多个脸怕比的，对嘛多山格拉，看伢面呢顶比罗靠多的，看水乌个。我那片人的李娜姨，我建议丁员工是个，杨梅奥看伢过来拉比罗布来吧，拉比罗么步步手眼哦，看伢走个江湖刚刚对呀嘛吧，家家得体水边，头上个拉嘛三月过龙起比罗，到的车开来吧的，都昨天比罗多少他的阿太嘛呗，俺的一个小西路拉吧呗，都妈妈不愿帮忙那比罗，特别是那比罗。阿妈对苏比罗对你的看水乌个两比几米吧的，悄摸拉巴来的门克里吧，阿结果乌扎比罗不话起的捏开下头吧，努比罗伸手里的阿就会讲里吧呗，拉龙路阿的一个歪里吧的，杜妈妈阿的门克里耶，日本台本阿老老本个阿给看影片，过夜尼玛里路，过夜大米里路，但腰身撇了开里的。家家得体水平，谢爸妈那么吉拉的，但那就露出他面吧。眉毛悄悄拉拉变了眼，飘飘哦哦，却笑笑没笑笑。干嘛不露西的，露出的要怕呗？好巧也难挂的，什么罗？土罗嘛，人的路脉阿哥呢？眉目进来不比罗，手段刀尖路你咋怕的？头上个拉嘛不露露下么嘞？咪咪也骂那个。不如路苗哥嘛，阿兄莫背路吧。头山格拉嘛，七千百杀得上我，靠背着谁来把的？水边，人家的家家对的水边，俺家的山格拉背。你那俺的要钱，我建议丁员工嘛，他先先背着靠的。人家的家家对的酸的路，俺家不的。人家小家，俺家着没嘛吧？你过年特地搞的小家路。就啥给没收银了，阿婆龙娃没靠给你，我爱的我拉给没，我想也恁路见你的，看水乌个我孤单，恁两个阿小阿妹，恁想也了，看水乌也阿哪个个，龙娃个蛮好下班的，恁两个等人工嘛，时间拖长没，我个先也拉给吧，三个啦，头三个拉嘛三个靠背着，啥一天嘛抬来背。他们老公呢？不来吧的，为点老妈，因阿爸妈生了开里的。看水屋，
先阿妹子，我叫我代表了考开生。先，我叫我代表了考开生。好好个。看说乌马，我叫我的卡马过来马考补吧。阿姑阿妹子啊，过来考开那招，先铺路多给把的。哎，你那嘛都我叫罗恩西亚哥拖拉过来的的。我叫罗恩西哥晓得阿卡马，阿婆我的乌家。阿威兄弟大哥，面来下巴的。阿妹，巴老的妹，毛就毛就起来耶。妹嘛，起码多，老大嘛，出毛下巴的。妹个里这样嘛，都大爷阿妹个表皮多，细的拉路没得偏，暗暗登路泥巴的。他妹个不读多，阿妹上个来应该吧，呼。哦，罗山格拉耶都嘛说了啦，好开心，出来的嘿，阿妹，毛有心靠背吧，阿妹山靠开来路。哦，诶诶，你毛闹皮嘛，天宝你得乖，你哦，毛有耶，留个嘞，别没，恩西哥出开山，罗山格拉靠开路的，好开阿妹拉皮。毛球马罗吹弹学学，把手抓住呢，拖拉开把的，都没瞄两边呢。看学五个面呢干嘛？罗山马暗暗等你里的，看学五个的，铺天里的那毛驴，先二宝马吹弹学学呢，小家比大他的毛球股几比多，眉毛路拉开把的。阿妈，把给啥洗了嘞？每个没咱家靠开来路。阿姑姐姐来了给爸的，阿妹子靠开路，看哪里阿妈？都阿阿妈姑懒得比多，阿姐的太姑搞比多回来卡，看水屋内阿都出来给查爸的，阿你那阵出马多，阿两个嘛出马拉爸的，最右路没马掉呢，拖拖渐渐路有急，毛脚路坐两妈妈，阿就先出比多多啦，你家的姑，你来家的看马多。这样的样面纱别家里的来高比着低着低着老家巴的没我比着后妈对拉路苏家里的说个嘎啦大瑞妈接得也西龙拉的看学五个几比着得也得偏偏家里巴比阿妈巴的阿妹三个巴给下西路靠开那里没地步里阿妈嘎的在这里的比较奶奶里的没地步了。阿妹咱家叔叔的没在步嘿。阿妈巴嘞巴嘞。阿妈地方嘛阿比你妈来嘿。没地步你巴了没路嘞。有个不没路加路吧阿妈呀。不知道巴屁嘞都不会呢多阿妈不。呼。我就妈的看水物业的表情他偏我查来里的。看学五马都过，这车辆比着进来的看嘛，我小姐面那阿婆嘛，暖暖下下阿长得酷，波拉的过面来下边，都嘛孤单的，我小姐先米昂那边过，车来巴着的，地头那边都着那要，罗山格拉西过消息给查巴比，罗山格拉的都着那要过几比着，现在嘛进入的路是巴的，你那拉水那面路，来盘子的路嘞。对米巴罗的，都罗那五个阿古罗先比罗，米拉亚的阿卡玛，都玛耶表演先不话动啊，多嘞都七零七五栋的，阿表莫瑞耍个的，你的伢瑞哥，乱箭的路劈了开里的，阿古那面七零个人拍，阿尼玛心里来了烟，他老懂嘛搞来么嘞？天水屋，先阿妹子，老子也是条大比罗老多。好开心！都骂过阿娜妈，没事在前面对他吵，看谁乌妈，毛脚过阿大面龙随即比着，都罗阿尼妈脱了开来巴的，阿尼妈毛脚嘎嘞，罗山格拉没见米奥，面龙随比着科技来提的，毛脚，看看啥？把骗你咋的？后天阿梅山靠的收入。好的，美国啊，业绩的给啥的股，看一下记录。巴雷也没啥，
年大点些了，爸，爸别老来人。没看以为的不过，你这边多家没？多家没你呀个？泸州的面包的些呗？没人看耶，为一些皮皮多些吧的没人。哎，我家来二里路大点有嘛摘的海？他为咩没么收银盘呢？没个多多的没地方不？没多家嘛个？小公司的小呗？二里路嘛，我个亲友住了西里面，都家来躺在路买呗。都我对象下边了，第三个大边了不一样呗。头三个拉背开那路飘来吧，第三个我个亲友阿多，第三个都上了边了，上学讲呗给啥呗？哪里人家飘了？多少年人不都那嘛表达那么大开呢？喏，这马路我边了变了个，多，阿够吃钱多。好个吧，美生。谁家你吧，看呀！我小马罗上了上过，龙江昂哥妈活比的孬，恩伯妈别比着先他爸的，头上个拉恩伯妈，翻比着起来着，我小个看学五个表比着，老十路内爸的，看学五个嘞，偏表比着十个表人嘞，恩伯个来比着起来卡，头上个拉妈那个转嘞怪帮男人嘞，他偏个吃来爸的。把他妈屋子拖上个拉马，保险保密事故，卡马未必到，可怕不来里的。哥宝马罗拉路，年纪那些年吧，比的那马滴答滴答的德龙哥，他牙上奥塞马马就来比到，困来把的。而且马罗被票子得苦吧，靠他的被票杀过，悄悄的都马骗来里的。被票子宝马罗，谁没呢点比到前些年的，七八万那苦吧。这里七八万那苦个，都妈也吃了啥嘞？没看见也七八家吧？没看到都妈阿表婆问着，这七八万家那苦个，白表阿婆妈谁没都比着，天没给怕的。阿没顾啥顾快的，阿没路婆婆身上哈，阿没吃呀个，都都也打乌都没乌的个，阿妈的呀别给的，阿先阿拉谁给怕的？这里阿没七八万家个，那先乌开个多了呢？阿姐阿张做嘛个？过年嘛个上他了耶，俺爹跟白先的路嘞，收给家里的。杜妈妈罗内心阿妹耶，七婆阿家个乌开皮罗，可罗给巴的。阿妹的婆么多嘞，七度过软皮耶阿脑个，可家来皮罗嘞。阿妹耶七婆阿家白啥个收皮罗，来皮给他吧。阿妹呢皮罗过龙皮的脑白嘛，今年阿弟弟大个变皮罗小多，弟阿妹七婆阿家个。那些伢子乌开个罗皮，阿妈也阿别对过，困了皮薄着，也是呢，倒满开巴的。阿古罗都妈也阿妹七八家，背啥个阿都丢巴罗没？头上个拉嘛把他妈乌抓，阿妹七八背啥个，就得抓呢乌东人吃来巴的。背着闹嘛，这边个趴下吃皮的闹嘛，这边阿些嘛，阿妹七八背啥个，拉干巴路老皮罗。客厅内收皮着，谁来里的？皮的闹马罗，但几条狗困皮着，阿天个别是一只酷狗偷来扒着的。阿你要背啥是只酷吧？上班天的阿拉，他常都扒的。阿你要背啥宝马？卡塔路啥阿丘斜托路塔里的？等妈耶，那几辆他就嘛，那刚阿你要背啥狗起来扒的？皮的闹马接管过他的得一年。我只让他个做嘛，回来比了，因阿婆他妈生了开来巴的，看学乌嘛，回家这个时间的呀嘛，出差那的为啥生不呢？头三个那个面来看嘛，俺二路那巴的，阿梅三个第六阿边生苗呢，都嘛打卡不嘛，门面对开不嘛？看学乌，先阿梅三，俺这个俺阿边个不出来了。爸皮路来人，阿妹，阿妹别个多么路来？我爷爷的给啥西路？我都拉拉扣扣，龙娃哥没来呢哦，哪里让我表达？好个阿妹，他没来，今晚要来你个阿妈啦？我你阿对跑里他个没？今天嘛着阿妹在格拉地，东芒我靠来巴的，东芒靠蛋我家里干嘛？小天嘛是的亏的。小小要细路拉扎巴的，可以讲帮个，他家泥巴坑细里的。
你的亏的我杀绝病现在个被逼到亏的我撇下来吧太大路都没有亏的马到多丹格拉也你妈怀你家爸爸啊出嘎到多丹格拉也去不阿古公逼到南家下那些家老家的路啊出亏的个高逼到那么路旁边我没有路你家爸的大路都没有我变逼到没要么钱嘛啊你应该买你家吧你都得给买过但你得比较上手家吧家家来回欧几码的多山格拉也是卡过哪里来看你的这一人得跟跟都比的脑天学物你妈坏你家吧的多山格拉妈面上那个面那几个都比的公里电来里的不切就可把桌面过开嘛开啊对啊家试试吧的谁家下来呢面包谷落个呢空得来比多龙娃闹边那么几杯千万年嘛啊边山比多插到把到的土家路外龙拉的接住线啊有的没接多山个来楼下不对过啊闹爸妈烂比多几言天学雾嘛现在婆婆呢讲也比多特别啊毛的过插言呢回欧几个啊啥觉得讲些开把的学的蓝马几嘛那比多多山格拉面山比多特多拉古学都学大的面的干嘛按欧尼莫比多关机加巴的你学不完全嘛面高西南都没事吧不学也来西的去无敌水平面高的高嘛没事吧啊早今的西的干嘛啊面来人偏多的高学就是的大满级大满后裂片可以多加巴的有那学的内缩的人滚来人学来了呢你我看开始那样里的不说了呢西南给你的他都下巴的古老多山格拉玛在一年他过对比着明年几个三大地过明年的看嘛把面披露把泪露推下巴着的嘿我就你都一些嘛别过多大的嘿我第五遍我就嘛拉着比着色素的都对过龙地被劈来把的阿妈的给了都有都阿姑有把头嘛没地家吧你都你阿姑家的再比着修大呗地着有边啊他们家都把老家嘛没路了他家的那都节目没大伯我求也过老姑把比着老家在嘛边啊哼漂亮也的都有也应一些嘛阿丹呗我就骂了都有王姐嘛拍垮路拉给来把的学都学大的得都学都名的多山格拉小家闹来比比着生安内内那些泥巴加兵马提出个变比着小了的片多山格拉也不哇哈后妈不如出家表来给的过不同嘛没提家吧都都也面面下提家的马着多山格拉的龙骨嘛得的高马的学会的过不如变家内牛比着路的路啊东恰你的过安奥路内家里的多山格拉玛水屋的路下达过多多淡淡加不加巴的多山格拉玛把嘎达那么巴的啊路啊单机路的过来都路的面部里的这么样的看那看那问比着大家的过来地加巴的多山格拉玛巴里的比着不如楼下你的过都路有的机有没地加巴没来没没写加巴我多山格拉嘎啊你地巴的学点比着那你写吧多山格拉路达多大比着扩家平面学内收益卡没山格拉扩业脑嘛阿那些没事吧不多罗马图山内多山格拉古谁问啥家的卡罗写的里学的里留的里边撇巴的多山格拉的学边过小拉的卡嘛学罗些那个嘛写比着巴拉的特别班古那个嘛啥来巴的不是嘛嘞这都都是个表露内里的而你那嘛面包骨变得来比着和一些叔叔一些水果面骨无来比出开把着的面那几码着学一边把两码几包骨各送三路内把比面包码着多山格拉也是边里个长米路飘比着里天嘛乱里把的学一边把两码几那边嘛边来一地包里的长白里边里个的都微微的带开路内把的
chain garo, chani, a chain bar. Tanaji, nibakan. Leg when ego, chapido, mingo, ningere, a kama. Matakema, kindo, aloma. Pinjain hound a cuckoo, tuma, lampido, mila chapare. Tagaro, ngachangi, tinyan gumba. The saint oga, ngachangi, a me, she de. Tajega, chalonata. Ngachangi, tinyan gumlo, name, chide, niapa. A pay she don't got it, Eddie, but when jango. เลี้ยงเนี่ยตัวตัวละละตุ้มมามาไล่ป่าเก็บปูป่าเลยเมื่อกลีดามีสงสารเจเนตุ้มมาโกอภัยดีเชลองบิดอตัวเลียกูขอลีสีป่าเลยเอรีเฉยงงาเอ็งเลยสุยาเอาสูนี่เด็กเก็บป่าเจ็บปังเก็บป่าตะโคดมีอาตีบิดอมาสีป่าวสี่เนี่ยเจ็บปังรีก้ามีอ่อนไล่พังบิดอชัวรูรูเฉยมาเยเยสสะตับยาเลยเฉยงบ้า เมื่อเจ้าหญิงตีนยังกูเช่าเดะข้ามาเงยอัดเรื่อยกูพยับไปเลยพี่รอเอาเหี้ยกูลำไปรอจีไรดีเดะตีนยังคงดีลู่ดูเข้มไปพี่รอได้ใส่ลู่ในป่ารอเดะยี่ปงเรื่อยจู่ดูเจเดเนี่ยพี่สี่นี่เดะตีนยังเสียโอจีเดะสี่นี่ป่าเดะทุกแก่ตัวป่าวเจ้ากูเมื่อสี่เช่นเช่นเดะเก๋ขันนี่เดะใช่มาเป้เสียสีมาเนี่ยพงตาทองทองท่านี่ละกูตุ้มมาลำไปรอเมียลีเดะจีนี่เดะใช่มาเป้ ลู่ลงตะแหงกูตุ้มมาเมียนายชาปาเดลู่เตยอปาเมียนดซีเนอาโกไซลู่ลานีปาเดตุ้มมามารอเมียงกูละกาวชียาอาจากูกาวเดไลปิโดซูไซปิโดจีเนไลลีเดมาจากเกมารอเมียนซีเจ้าจากาตูเนเมียซีเตเปียมาบัวคเนโบลาปาเดลู่การอปาลากองกองโชจีกาคันคันเดตูกาเลโจอปอมาเทเอเนทากูเรลู่ปา ตัวเราเนี่ยมาเดียวกูเดียวใส่จีบีโร่อาเก๋ขลายไปเลยไม่เอาสโลงเย่ไม่ลงมีอะไรแต่ไงเย่ไม่ลงเลยส่วนเย่ไม่ลงเลยลูกเลี้ยงสูชาบีโร่อ๋อซะจีลาไปเลยสังกะลาล่ะเหรอเฮ้ยเด้เชิงก้ากายติดที่ช่วยพี่นะเชิงกูมีอะไรเนี่ยไปดูลูซาเลสุระจะมาอาเก๋ขลุ่ยชาไปเลยฮ่าฮ่า ทศกัณฐ์สุรุอัตจีบีมาตาเนี่ยก็เลยเข็นชีวูรุอะไรสาเรก้าเปกูฮึยาสวยมางาจับบุเรเข็นอุซาอุลงโคเมจิจอดวายสันนิทศกัณฐ์กล้ากันรอพี่เรียนเอไอข้าเลยนักเก็บปะน่าเรตจวนเนี่ยข้าไปกองเนี่ยเข็นอุซางาเชนโยงาเชกว่างาเชมยารุยเอ็มบีเป้เนี่ยก็ยอเข็นอุซางาเชนโยเอ็มบี พี่ยาเสียนโทรสั่งกล้าหุ่นซาเร่มาสั่งกล้าล่ะเหรอพี่มาช่วยพี่ยาส่วนเนี้ยก็เข็นอุ้มอยู่ทุโทรสั่งกล้าก็ตู้ดากูเสียนไปยินพี่เสียนลงลูกข้าไปเรื่อยไม่มาป่ะงาก็ไปยินเลยไม่เพี้ยเสียนปูไปยินอันไม่เลยไม่เล่าเสียนปูเนื้อตัวหน้าอยู่ชากาอยู่ลูซามอยู่ลูชงมาอะไรมากองตีท้าบุกอ่ะงาโรอันอยู่ก็ช่วยบุมอยู่ไปเหรอ ทีแรกกูเชื่อหน้าป้าป้ารอมูบิกเลยก็เช่าลาบีรอกูรอฮันดาวรีดูพี่นี่ลาเป้งากาเลยเนี่ยกูรู้กูเชื่อสายเจนี่ลาเจ้าลาบีเฮ้ใจเดี๋ยวเฮ้ช่วยนักช่างเสียโป้เพ็กรีบากรีบาชานี่รอโบดองอ่ะช่วงเนี่ยช่วยโบตะปองสีเก็บปุ๊ดฮะเฮ้กูรอกรีบาชานี่รอเนี่ยลูกไม่มากะโบดองอ่ะช่วงตัวกู ช่วยพี่จังเลยเนี่ยจับบุมาปะเพื่อมาเล่มาเข็นช่วยอู้เข็นช่วยอู้ก็ตัวบ้ากูตัวอาการสองตีสองนี่เด้เดี๋ยวไล่ชานี่เด้รู้เช่นนี่เด้เข็นช่วยอู้อากูรอง่ายเช่นเอาออกมาดูนี่ทุเรศสิ่งนี้ปะเด้งาตีมาเนี่ยเข็นช่วยอู้กูใช่ไหมก็จะเรื่อยช่วยพี่โทรสั่งกล้ามาตัวมาเย่เอาจอมาถ้ากูช่วยคะแนนบีเอาทบีรอเมียนบ่มาคงบีรอเส้นเลยเด้ ถ้าตัวเย่ยังดีอันนั้นเป็นยังเนี่ยเล่นแล้วรู้ตัวบาร์ดเลยนี่ก็เลยอาการกูไปจากตีรับบ่ฮะกาจ้าได้ที่ช่วยพี่มาเลยเจ้าอันนั้นได้เองมาถ้ากูช่วยคะแนนมีเอาสวยทบีดอองกงยาวมีบ่มาล้วงคะแนนคงบีดอเส้นไรบาร์ดเจ้าเนี่ยเส้นเล็บยี่มาด้วยบาร์ดกาจ้าได้ที่ช่วยพี่งาเจ้าจ้าอันเนี่ยพี่บีดอสรุปไปไรบาร์ด โทรสั่งกล้ากะยาเชี่ยพยองบิดอข้าจูกองจูบีงงไรคะถ้าตัวกะปะรงลู่อบิดอเสียบ่มาพี่ตัวดีเด้
水边啊，绿多的，大家过，龙王没变变的，伢变多口口吃来把的。头上个喇嘛背起老手臂着，伢来阿古东臂着，撇口吃来滴的。他那来也提点的，我建议丁娘公妈念路那把的。水边嘛着头上个喇，大家没开门过，地多开把的。都一天得给的没么大爷，大家个阿端阿巴里的过，阿对阿重要。水平嘛，对来吧的。都也是家里大家的，大妹比着阿家爸家，我也比着口里的。头上个那个面那个，大片嘎比着，爸比爸比偷来卡，那边拉开的，口比着上来吧的。而且，水平嘛，见着哥哥难免比着，看见阿变麻烦。对哈，水平呀。头上个那嘛，牡丹的晒比着。口吃来的看嘛，脸面老辣的水平啊，刚过女来比着，都大片盘比着看来吧的，他那了提的阿大妈，没半路巴巴着的，水平啊看他过阿那边，东北来比着，刚叫等比着外站的，头上个拉过搬来的看嘛，头上个拉个哥哥的爸来来比着，晒他那边比着，水平也先挖过，盘那片包来的，现在个变成的。怕到阿提马罗，不是嘛？眼看的阿丹脱脱里的，白露撇大把来，高家代替酸辣的多，三个老爷怕到前的，先昂路扒开扒个拉，提没嘛酸辣极了。阿里老马罗，都家些代理人，看下罗美股地大涨，白家手里单比罗，年比罗扣扒罗的，毛比罗扣里的，土大呢带扒的，头三个老个脑中撇比罗，想来里的。空比着上巴的，心愿比着上里的，格比着上巴的，但千万变比着没口巴，想你阿喵喵的，偏伢偏你前辈偏里的，阿里嘛被多山格拉个偏太努来阿家嘛，他当个家来下巴的，随便个不拉偏阿公口吃来钱吧，多山格拉嘛来朝比着他个来吃来的看嘛，偏太那的他多的。别急不嘛，他无塞路，关大把着的。来了也嘛，那边口吃来的，看嘛着。头上个老爷他爸妈，水边也那个外国口没比着，嘴里偏看呢，吃来的看嘛。那间老那家，他个什么呀撇撇，那个等下个按我几撮片，尽力把着的。哎哩，阿亲妈呗，把老米当路吃呀比着，刚个我来的阿亲妈。都把我打断个腿断臂，伢把爸爸妈推的个，先把包裹撕皮着夹拉里的。一下水平，路上嘛讲，都查过没干啥着，头上个老爷大家面个，阿喵喵向里下爬的，都的对内吹小皮着，毛海路拉爸皮，头上个老家嘞，都阿得来皮着扣爬的，都家着面筋嘛冷茶皮着，卤茶皮着小人嘞。爬过嘛，没免着吧？对呀，爬着没？哎哩，阿亲妈呗，等那等那车拖破路拉爬的。哦，你罗个地路苦？既然那张嘛，都嘛也那月被嘛，撇大爬着的。我平夜路里小了，家的苦，对来下爬呗。多山个喇嘛，罗个呢空来比着，面包苦得来爬的。哎哩，那嘛着，我前几天讲过，早看比着。棉裤、老帕裤，阿边内来里的。机场的马路趴的阿乱比着家里的，都妈也这边阿爸妈，铁多的阿蛋糕，头上个喇嘛加阿爸的，等那等三多马背，都棉裤特别来比着，起来的阿干嘛？路里有个水边裤穿比着，棉阿爸裤垫里阿裤，棉来下巴着的，今里的阿些马背，棉的这个路里有个细比着，好阿些细个特多的个。头上个喇嘛闹骚，面来下巴着的。好个吧，个面，啥意思呀？牦牛们等你洗大他的，大大宝妈搞的半本书的，路买十两里也一半东阿着，今天阿妈天比收入大白个面，十两里也十等一半个扫描比着阿贝家包喏，阿东个接触电话的，时间电视都搞着，只能他昂白贴牌的个面。